ମଦନ ମଦନ अबे राती रे किए चिल्लाउछ बे ମଦନ ଏ ମଦନ अबे कौन कौन मदन बे ମଦନ राती रे मदन रे होइन बे ମଦନ किए घर आगे कौन गछटे गछ तो नथला राता राती कौन एड़े गछटे ମଦନ ये कौन मो हाथ धोइलानी एटा की गछ मनीष गछ की ଆରେ ମଣିଷ ଗଛ ପଛ କିଛି ନୁହେଁ ମୁଁ ଚିଣ୍ଟୁ ଚିଣ୍ଟୁ ବାବୁ चिंटू बाबू नमस्कार नमस्कार चिंटू बाबू तुमको एमती अधा गछ अधा मनीष किए कला कि मु तो शुणी काउरी कामाख्या देश में मालुणी मैंने दिन बेला गजा गजा टोका को धरिकी मेंढा कर दियंती राति पुणी भेंडा कर दियंती आउ चिंटू बाबू तुमको कौ मालुणी एमती कला कि ମଦନ चिंटू बाबू तुम तलुटा गछ ना तुम ऊपरटा गछ ମଦନ ଆରେ ତମେ ଇଆଡେ ସିଆଡେ ଅନେକି କଣ କଥାବାର୍ତ୍ତା କରୁଛ ମୁଁ ପରା ତମ ସାମ୍ନାରେ ଠିଆ ହେଇଛି हाँ देखुची देखुची तुमको जी एमती अधा गछ अधा मनीष करची ताको ही खोजुची सामना रे पाई गले मु तो ताको माटी बसिबी आ ଆରେ ଇଏ ଗଛ ପଛ କିଛି ନୁହେଁ ଇଏ ଗଛ ଡାଳରେ ମୁହଁ ଲୁଚେଇକି ମୁଁ ଗାଁ ଦାଣ୍ଡରେ ଲୁଚି ଲୁଚିକି ଆସିଛି हैं लुची के आइचा काहे की ସେ ଅନେକ କଥା ଆଗ ଭିତରକୁ ଚାଲ ମୁଁ କହିବି दसला ए रात रे तमरा आसीबार थला କଣ କହିଲ नहीं नहीं किछि नहीं चिंटा चल भीतर चल खुशियारी हेकि जीव रात्रि समय तो झुंटी पड़ियो ହଉ କଣ ହେଲା ଆରେ ତମେ ନିଜେ ତ ଝୁଣ୍ଟି ପଡିଲ ये राति टाको कोन भरोसा अछि ଆରେ ସିଆଡେ କୁଆଡେ ଯାଉଛ ये तुम गाड़ी जिनस पत्र आने ଜିନିଷ ତ ଗାଡିରେ ଅଛି ଗାଡି ଗାଁ ବାହାରେ ଅଛି ତମେ ଆଗ ଭିତରକୁ ଚାଲିଲ मो हाथटा कहीं धरछ म तुम कौन राति देखा जाऊनी कि छाड़ କଣ ହେଲା ପଡିଗଲ କାହିଁକି नहीं नहीं स्विच बोर्ड टा खोजुथली तो ସୁଇଚ୍ ବୋର୍ଡ ସୁଇଚ୍ ବୋର୍ଡ ପୁରା କାନ୍ଥରେ ଜଳି ଜଳିକି ଦେଖାଉଛି हाँ मते दिसु नहीं कि ए चिंटू बाबू से कथा कौन कि आम गाँ को मासे हला लाइन आइला आउ ये घर को जमा 15 दिन हला आइची चिपिबा अभ्यास टा नहीं तो देला देला चिपि देला କଣଟା ଚିପିଦେବି ए स्विच टा म आलो आइला ना क्यों तुमको देखा जाऊ ना कौन चिंटू बाबू तमे मते अंधारा कोना बोली भाबुछ ना कण ହଉ ଟିକେ ଇଆଡେ ଶୁଣିଲ ସେଇଠୁ କହୁନା ମୁଁ ଶୁଣୁଛି ଯେ ମତେ ଯେମିତି ପରିଷ୍କାର ଦେଖାଯାଏ ସେମିତି ପରିଷ୍କାର ଶୁଣାଯାଏ କୁହ କଣ କିଛି ଖାଇବାକୁ ଦେଇପାରିବ ଭାରି ଭୋକ ଲାଗିଲାଣି ଭାବିଲୁ କାହିଁକି ନାଇଁ ଯେ ଇଏ ଦିନ ସାରା ରାନ୍ଧି ବାଡିକିରି ତମକୁ ଅନେଇଥିଲି ଆସିଲେନି ତ ଖାଇଦେଲି ବୁଝିଲ ମଦନ ମୁଁ ଦିନରୁ ଆସିଲିଣି କିନ୍ତୁ ଗାଁ ମୁଣ୍ଡରୁ ଚାଲିଗଲି କାହିଁକି ଇଏ ଗାଁ ବାଲା ମତେ ବାଡିବା ପାଇଁ ଆସିଲେ ମୁଁ ଗାଡି ଛାଡି ଦେଇ ଲୁଚି ଗଲି ରାତି ହେଲାରୁ ଆସିଛି ମୁଁ କିଛି ନ ଖାଇଲି ନାହିଁ ଟିକେ ଶୋଇବି କାଲି ଭୋରରୁ କିନ୍ତୁ ମତେ ଡାକିଦବ କେହି ଉଠିବା ଆଗରୁ ମୁଁ ଏ ଗାଁ ଛାଡି ଚାଲିଯିବି କଣ କଣ ତମେ ଗାଁ ଛାଡିକିରି ଚାଲିଯିବ ଇଏ ମୁଁ ଥାଉ ଥାଉ ତମେ ଗାଁ ଛାଡିକିରି ଚାଲିଯିବ ଏ ରାତିଟା ଖାଲି ପାଇଯାଉ ସକାଳଟା ହେଇଯାଉ ତାପରେ ଦେଖିବି ଗାଁର କୋଉ ପୁଅ ତମ ଦେହରେ ହାତ ଦବ अरे किए कहा हाथ माइला कौन